ܫܪܪܐ ܚܠܘ، ܕܪܣܢ ܝܘܡܐ ܕܚܕܒܫܒܐ ܕܚܫ ܠܝ، ܡܨܬ ܩܪܝܬ ܒܓܢܟܝ؟ ܝܠܐ ܒܓܢܟܝ ܡܘܪܐ ܚܠܘ. ܐܝܬܠܗܘܢ، ܒܢܝܬܘܢ، ܓܠܐ ܠܗܘܢ، ܕܩ ܠܗܘܢ، ܗܘܝܬܘܢ، ܟܠܗܘܢ، ܕܩ ܠܗܘܢ. ܠܐ، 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 ܠܐ. ܕܩ ܠܗܘܢ، ܚܝܝܬܘܢ، ܛܪܕܝܬܘܢ، ܝܕܥܝܬܘܢ، ܫܕ ܠܗܘܢ، ܝܠܦܝܬܘܢ، ܡܘܢܫܐ ܠܗܘܢ، ܢܫܐ ܠܗܘܢ، ܣܓܕܝܬܘܢ، ܘܓܒ ܠܗܘܢ، ܦܘܩܕ ܠܗܘܢ، ܦܘܩܕ ܠܗܘܢ، ܣܝܕ ܠܗܘܢ، ܣܝܕ ܠܗܘܢ، ܩܪܡ ܠܗܘܢ، ܪܚܩ ܠܗܘܢ، ܫܘܪܐ ܠܗܘܢ، ܬܠܡ ܠܗܘܢ. ܒܣܡܐ ܓܢܟܝ ܫܪܪܐ، ܒܣܡܐ ܓܢܟܝ ܚܠܘ، ܩܡ ܩܪܝܬ ܟܠܝܗܝ. ܡܢܝ ܐܚܪܢܐ ܝܕܥ ܠܗܝ؟ ܗܕܝܬܐ ܫܢܐ. ܗܐ؟ ܗܝ ܝܕܥܬܐ ܒܣ ܠܐ ܝܡܪܐ. ܒܣܡܐ ܓܢܝܗܝ.